ኤረትርዪን ስካን ጀርመን መዳፍዐት ወጠን እግል አደቀቦት ዶሮም ክምሰል ለዐቡ ወዚር ካርጅየት ኤረትርያ ዑስማን ሳልሕ ዲብ ዮም 5 ኦክቶበር ዲብ መዲነት ጊሰን ዲብ ወደዩ እግሎም ሰሚናር ፋይሕ አከደው። ወዚር ዑስማን ዶር መዋጥኒን ዲብ ሰርገል ወራታት ዲብሎማስየት እበ ከስስ ዲብ ሀበዩ ሸሬሕ፣ ለጅህድ ዲብ መንጠቀትና ወቃረትና ሰላም ወመስኩበት እግል ትትመደድ፣ ሙጅተመዕ ዐለም ዲብ ሐሸሞት ምልክየት ቃኑን ወስያደት ድወል እብ ዓመት ወወራር ስያደት ኤረትርያ ህይ እብ ፍንቱይ መስኡልየቱ ወዋጅቡ እግል ልርፈዕ ክምሰልቱ ወድሐ። እንደ አትለሀየ፣ ሕኩመት ኤረትርያ ሰርጉሎ ለህሌት ወራታት ዐማር፣ ዐዳለት እጅትማዕየት እግል ትብኔ ክምሰልቱ ወትሰርገል እቱ ክምሰል ህሌት እንደ አሸረ፣ ዲብ ዐድ ወካርጅ ለነብር ሸዕብ ኤረትርያ ቀድሞ ለሀለ ዶር ሐመደ። ሰፊር ኤረትርያ ዲብ ጀርመን አሰይድ ጴጥሮስ ጸጋይ እብ ጀህቱ፣ ሸዕብ ኤረትርያ ዲብ መርሐለት መዳፍዐት ክምሰል ሀለ እንደ ሐበረ፣ ዲብ ካርጅ ለነብሮ መዋጥኒን መጥወር ለናይ መዳፍዐት ወራታት አጀኒቶም ሓድረት ሓለት ዐዶም ክምሰልሁመ ዓዳት ወነባሪ ሙጅተመዖም ክምሰል ለአምሮ እግል ሊደው አትፋቀደ። ርኢስ ለጅነት መዳለየት ለበርናምጅ አሰይድ ካሕሳይ ተወልደ እብ ጀህቱ፣ ዲብ ሐልፈት ሰነት ዲብ ወራታት መዳፍዐት ለአጥራ ውሕደት ወመሰባል ለለሐብን ክምሰልቱ እንደ አሸረ፣ ተአምርተ ፈዛዐት እተ ክምሰልሁመ ገለድ እግል ብነ ወጠን ክምሰልቱ ሸርሐ። ለመናሰበት እብ ዕፍ ዓዳት ጋምለት ክምሰል ዐለት ምን አካን ለበጽሐተነ ሐብር አፍህመት። እት ሐሬና፣ ዐብዱር፣ ማርሰ ፋጥማ፣ በደዳ፣ አሉሊ፣ ጋርሳ ወድሉሕ ምዴርየት ገልዓሎ መሕገዝ ማይ ሲቶ እግል አርህዮት እብ መዓወነት ሸዐብ ወአንፋር ዴሽ ሸዕቢ ልትበነ ለሀለ ባስካት፣ እት መናበረቶም መርሀዮ ክምሰል ከልቃ መስኢት ዐባይ ክምሰል ቦም ሸርሐው። ህቶም እግል ኤሪና ዲበ ሀበወ ሐብሬ ለልትበነ ሀለ ባስካት፣ ከርስ ምድር ተአምርተ ናይለ ለሳወ ከደማት እጅትማዕየት እግል አከዶት ገብእ ለሀለ ጅህድ ክምሰልቱ እት ሸርሖ፣ ለቀደም እሊ ልትበነ ባስካት ዲእሊ ወቀት እሊ ክድመት ሃይበት አው ክድመት ለህይብ ሰበት ሀላ፣ ለመሕገዝ ማይ ክምሰል ቀለ አከደው። አሰይድ ዐብደለ እድሪስ፣ አሰይድ መሐመድ ሙክታር ወአሰይድ አሕመድ መሐመድ መሕገዝ ማይ እግል ልርሄ እበ ገብእ ለሀለ ጅህድ፣ እግሎም ወንዋዮም ምን ቅሩብ ማይ እግል ልርከቦ ምን አንበተው፣ እት አምዕላይ መናበረቶም ተቅይር ክምሰል አምጽአ ሐበረው። አሰይደ ከዲጀ ዑመር ህዬ፣ ወራታት አግዳ ጾር አንሳት እንዴ አቅለላ አርወሐተን እግል ልጠውራ ክምሰል ሰደ ዲብ ሸሬሕ ገብእ ለሀለ ጅህድ እግሉ ህዬ ሐመደት። እግለ ወራታት ታብዕ ምነ ሀለው አሰይድ ፍቃዱ ሀብተስላሴ፣ እለ አዜ ልትበነ ለሀለ ባስካት አተላላይ ናይለ ቀደም እለ እግል ጀርቤ ለትበነ ክምሰልቱ፣ ወዲብ አምዕላይ መናበረት ሸዐብ ናይለ ድባር ተረት ዛይደት ለአገዴ ክምሰል ሀለ ዲብ ሸሬሕ፣ ለበዝሐ ምን እሊ ባስካት ዲብ ደረጀት ተሚም ክምሰል ልትረከብ ወተረት ሸዐብ ዲብ ሰርግሉ አው ዲብ ሰርገለ ካድም ለልትሐመድ ክምሰልቱ አፍሀመ። ደም መትበርዖት መንገፎ አርወሐት ሰበት ቱ፣ ራሐት ደሚር ክምሰል ከልቅ እግሎም አንፋር ውዛረት ማልየት ላቶም ሃይበት ደም እምራድ ኖሶም ሸርሐው። ህቶም እሊ ለሸርሐው ዲብ ዮም 11 ኦክቶበር ዲብ መክተብ መርከዚ ቅስም ጀማርክ ዲብ ገአት ዓደት ሂበት ደም አሰይድ ክዳኔ ተሰማ ወሻብ ስምኦን ጸጋይ ዲብ ሀበው ረአይ፣ ደም እንደ ትበርዐው አርዌሕ ለአነክፎ ሰበት ህለው ግረ እላ ዝያድ እግል ለአተላልዎ ክምሰልቶም አከደው። መመቅርሐ ሂበት ደም እብ ምራድ ኖስ ሻብ ያሲን ዐብደላ፣ እግል ሀደፍ ናይለ በራምጅ ዲብ ለትፈናተ ውዛራት ወመአሰሳት ለከድሞ መዋጥኒን ፈዛዐቶም እንደ ትወቀለት ዲብ ሂበት ደም እብ ምራድ ኖስ ክምሰል ሻርኮ ውድየት ክምሰልቱ ዲብ ሸሬሕ፣ መዋጥኒን እለ ሀደፍ እሊ እቡ እንደ አግረሰው መሻረከቶም እግል ለአዚዶ ህዬ ትፋና። እት ውዛረት ማልየት መመቅርሐ ሂበት ደም እብ ምራድ ኖስ አሰይድ ሚካኤል ሀይለማርያም እብ ተረቱ፣ ለውዛረት ዲብ ክል ሰነት ወራታት ሂበት ደም እብ ምራድ ኖስ ክምሰል ትወዴ ዲብ ሸሬሕ፣ ዮም ዓመት እግል ሐምስ አምዕል ክምሰል አተላላ ወፍገሪት ሰኔት ክምሰል ትረከበት ምነ አከደ። ስካን መንደፈራ ወውላድ ዐስር ደጊት ምዴርየት መንደፈራ፣ ዲብ ሐረከት ግምጬት ለዐለት 7 ኪሎ ሜትር ለሪማ ገበይ መንደፈራ፣ ኩዳ ጭራ፣ አርጊት፣ መክረም፣ እብ ማሎም ወነሐሮም እብ ኬዋ ለአሰኑ ህለው። እግል ዐስር ደጊት ክድመት ለለህይብ ካጥ እብ ውሒዝ ከረም ክምሰል ከርባ ለሐበረ አሰይድ ተስፋዝጊ አስመላሽ ወአሰይድ ሕሩይ ስብሃቱ፣ እብ ሰበብ ከሪብ ለገበይ ዲብ አምዕላይ ወራታቶም መሻክል ሳድፎም ክምሰል ጸንሐ ወእግል አስንዮተ ሕበር ከድሞ ክምሰል ህለው ሸርሐው። መመቅርሐይ ለኬዋ አሰይድ አብርሃም በራኺ ዲብ ሀበየ ሐብሬ፣ ስካን እዳረት ደዋዬሕ ሰላዲ እንደ አትፋገረው፣ ዲብ መዲነት መንደፈራ ወአስመራ ምስል ለነብሮ ውላድ ለደገጊት እንደ ተዓወነው መባደረቶም ለአሰንዋ ክምሰል ህለው አፍሀመ። አሰይድ አብርሃም ተወልዴ እብ ጀህቱ፣ ለከጥ እግል ደጊት ብዙሕ ክድመት ክምሰል ለህይብ፣ እግል ደገልል ወዐመሲ ረህየት ክምሰል አምጸአ አከደ። እዳረት ምዴርየት ለወዴት እግሎም ሰዳይት ሐመዳ ወዲብ ባካት ለሻቅያ አተቡሳት እግል ልግበእ እግሎም ህዬ ትፋነ። መስኡል ዐማር እቅትሳድ ምዴርየት መንደፈራ አሰይድ ማእከለ ተስፈማርያም ህዬ፣ ሸዐብ ለትፈናተ ደገጊት ለምዴርየት እለ ለትመስል ምስዳር እንደ ነስአው፣ አሽራም ወአግቡይ ክምሰል አስነው ወሸቀው አሸራ ወመሻረከቶም ለዐባይ ህዬ ሐመዳ። ዲብ ምዴርየት ሐጋት ለሸቁ ሸቃላት ሐደሮት ምስኩናም ወመስኡሊን እዳረት ደዋይሕ መናበረት ምስኩናም እግል ትጥፋሕ ዓፍየቶም እግል ትደመን እግል ልክደሞ ሙዲረት ለምዴርየት አሰይደ አምነ ሓጅ አትፋቀደት። ምስል መስኡሊን እዳረት ደዋይሕ ወሸቃላት ሐደሮት ምስኩናም ዲበ ወዴቱ ልቃእ አሰይደ አምነ፣ ሸቃላት ሐደሮት ምስለ መስኡሊን እዳራት ደዋይሕ ዲብ ልትጋመው፣ ዲብ ድዋሮም ለህለው ናይ ዐቅል ወብዕድ መሻክል ዓፍየት ለቦም መዋጥኒን እንደ ፈረገው፣ ዲብ ምጅተማዕ ክምሰል ልትሓበሮ ወከደማት ተዕሊም ወዓፍየት እግል ልርከቦ እግል ልትዓወኖ ትፋኔት። መስኡለት ፈርዕ ውዛረት ዐመል ወረዕዮት እጅትማዕየት ዲብ ምዴርየት ሐጋዝ አሰይደ ገነት ሀብቴ እብ ጀህታ፣ ዲብ እላ ሰነት እላ ድፍዕየት ዓይለት ሹሀዳ፣ ሰዳይት ደረሰ ሕጉዛም፣ ኔብረት አፍዱግ ወየታይም ወአትሐደሮቶም ለከምክም ወራታት ክምሰል ሰርገለ እንደ አሸረት፣ ወራታቶም እምበል ሰዳይት ሸቃላ፣ አትሐደሮት ደገጊት ወመስኡሊን እዳረት ደዋይሕ እግል ልሰርገል ሰበት ኢቀድር መዓወነቶም እግል ለዓቡ ህይ ትላኬት። መስኡል ከደማት እጅትማዕየት አሰይድ መሐመድ እብራሂም፣ ሸቃላ አትሐደሮት ደገጊት ወመስኡሊን እዳረት ደዋይሕ እንደ ሳደው፣ እግል ልሽቀው ወዲብ ድዋሮም ለህለው ሕጉዛም ወየታይም እንደ ፈረገው ወሳይቅ እግል ልቀደሞ ክምሰል ወጅብ ሸርሐ። ሙሽተርከት እብ ጀህቶም ለልትሀየቦም መሓደራት፣ ጣዕብያት ወተእሂል ዲብ ወራታቶም ሰዳይት ገብእ እግሎም ክምሰል ሀላ እንደ አሸረው፣ ዲበ መጽእ ወክድ እበ ሔሰት ገበይ እግል ልሽቀው ክምሰልቶም ህይ አመርደው። ዲብ ምዴርየት ሐጋት ዲብ ሰነት 2004 ወራታታ ለአንበተት ዝያድ 80 ሸቃላት ሐደሮት ክምሰል ሀለው ህይ ልትአመር።